ສອງເຖົ້າມາແລ້ວພີ່ນ້ອງ ແມ່ເຖົ້າແຫຼ້ກັບພໍ່ເຖົ້າເລີ. ໂອ້ ແກ່ຍັງມາອີກແລ້ວເນາະ. ໂອ້ຍ ລຸກໆ ເອົາຕຽງລົງນີ້ ເປັນຫຍັງດຽວນີ້? ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ແກ່ຍັງມາພໍ່ເຖົ້າ? ຕຽງ ລຸກ ພໍ່ເຖົ້າເລີລາວແກ່ຕຽງມາພີ່ນ້ອງ ເພິ່ນວ່າເພິ່ນຊື້ຕຽງ. ປ້າ ຫຼາຍໜ່ວຍເຕີບເນາະ. ແຕ່ຈິງທັງເບິດນະສີ່ໜ່ວຍ ແລ້ວເຂົາເອົາໄປໜ່ວຍໜຶ່ງ ມາເຮັດໃຫ້ໃໝ່. ໄປແກ່ມາແຕ່ບ້ານໃດນີ້? ນາໜອງໄຜ່. ນາໜອງໄຜ່. ເທົ່າໃດໂຕະຕັງ? ດຽວຖ້າເບິ່ງພີ່ນ້ອງ ຊິວ່າຊິງາມບໍ່. ໄດ້ໄມ້ໄຜ່ມາພ້ອມ. ລາວສັ່ງຕຽງມາໄວ້ໝູ່ນັ່ງພີ່ນ້ອງ ຍາມມີງານແບບບໍ່ມີບ່ອນນັ່ງ ໝູ່ຫຼາຍ ຢ່າງໜ້ອຍບຸນບ້ານ ເພາະວ່າບໍ່ ເຮັດ ພໍໃຈ. ມັນເກາະ ມັນເກາະ. ເອົາໂຕອັນອອກກ່ອນ ໃຫ້ມັນຄາປູດ. ເອົາໂຕໃໝ່ອອກຕຽມ. ເອົາໂຕງ່າຍອອກກ່ອນຕິ ມັນຈັ່ງບໍ່ຂັດກັນ. ເອີຍ ຈັບຕູ້ເຈົ້າ. ແກ່ເຊືອກ ແກ່ເຊືອກ. ມັນເຕັ້ນໜີວ່າຕູ້. ເອົາໄມ້ໄຜ່ມັນຍັງມາເຮັດຕັງອີກບໍ່? ໃສ່ຕົວນັ້ນເດ້ ຕົວທີ່ອັນຕົວເທິງນະ. ເອີ ເອົາມາຜ່າໃສ່ຕຽງຕົວເທິງມັນຫັກພີ່ນ້ອງ. ຫາກເຮັດປີແລ້ວນີ້ຫັກໄວກັນເນາະ. ມັນບໍ່ບອດ ອັນ ມັນບອດຄືນ. ພໍດີເຕັມລົດ. ຖ້າເບິ່ງຕຽງ ຕຽງນັ່ງ ຕັ່ງນັ່ງພີ່ນ້ອງ. ເອົາມາເຮັດ ມາຊິມາຜ່າເຮັດອັນຕຽງ ຕຽງຕົວນັ່ງໃຫ້ພີ່ນ້ອງ. ເຮັດພອນໄຊ ນອນຫາກະຕື່ນ. ມາຫຼັບສະໜິດ. ງາມຢູ່ເນາະ. ຊິໄປຕັ້ງໃສນີ້ໄປເນາະ? ງາມ. ເພິ່ນໃຊ້ໄດ້. ລົງມາແລ້ວອັນໜຶ່ງພີ່ນ້ອງ ຕັ່ງນັ່ງ ງາມເນາະ ສ່ຳທີ່ນັ່ງບາດນີ້. ປົກກະຕິຊິມີສອງອັນນັ້ນແຫຼະ ເຂົາເອົາໄປອັນໜຶ່ງ. ລາວເຮັດບໍ່ທັນ ລາວກໍເລີຍເອົາອັນນັ້ນໄປ. ຄົບຊຸດເລີຍ ທັງຕຽງທັງຕັ່ງ. ພໍໄດ້ນັ່ງຫັ້ນ. ເອົາເຫັນວ່າແນວນັ້ນກໍແບບມາຫຼາຍຄົນກໍຄືວ່າເຕັມເລີຍ ນັ່ງບໍ່ທັນໄດ້ເຕັມແລ້ວ. ມາແລ້ວມັນລົ້ນເດ້ນີ້. ສຽບໃນລາວໄຟໄປ. ມາແລ້ວມັນນັ່ງນີ້ມັນບໍ່ພໍກັນພີ່ນ້ອງ. ເຮັດກະແກງຕິ. ອັນນີ້ກໍຫັກແລ້ວ ລາວຊິເຮັດໃໝ່ອີກ. ເມືອໄດ້ລົດຮົ່ວນີ້. ເປັນໄດ້ຈັ່ງລົດຮົ່ວ. ກໍບໍ່ໄດ້ຂີ່ຍົກ. ໂອ້. ຖ້າເບິ່ງຕຽງພີ່ນ້ອງ ຖ້າເບິ່ງຕຽງວ່າຊິງາມບໍ່. ເບິ່ງພີ່ນ້ອງ ງາມບໍ່ເນາະ. ຫາກະອອກໃໝ່ເດ້ນີ້ ເຮັດແລ້ວແລ້ວ ແມ່ນເທົ່າໃດລາວໄປເອົາມາ. ນັ່ງເບິ່ງດູພອນໄຊ ນອນເບິ່ງດູ ສຸດຂາຢູ່ ນອນເບິ່ງດູ ສຸດຂາຢູ່. ບໍ່ ອັນ ຕັ່ງນັ່ງນະຄັບ ຕຽງນະມັນສຸດຢູ່ດອກ. ເອີ ເຢີມ ນອນເບິ່ງດູ ນອນເບິ່ງດູ ມັນສຸດຢູ່. ໂອ້ ສຸດ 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 ໂອ້ຍ ຄັກ ຄັກ ຄັກ. ມັນໄດ້ແຕ່ສາມອັນນີ້ແມ່ເຖົ້າ. ລາວຍັງເຮັດໃຫ້ອັນໜຶ່ງ ລາວເຮັດແລ້ວ ລາວກໍເອົາໄປ. ເອີ ອັນແບບນີ້ ໂຕສັ້ນ ໂຕສັ້ນແບບນີ້ພີ່ນ້ອງ. ເຮັດໃຫ້ໃໝ່. ເບິດຊຸດນີ້ເທົ່າໃດແມ່ເຖົ້າ? 2000. 2000 ພີ່ນ້ອງ ມີຕັ່ງສີ່ອັນເນາະ 2000. ພໍຊື້ບໍ່ພີ່ນ້ອງ? ຕັ່ງໄມ້ໄຜ່ ຕຽງໄມ້ໄຜ່ເນາະ. ເປີດໄດ້ແລ້ວນີ້ແຫຼະ ເປີດໄດ້ແລ້ວ. ຕຽງໄມ້ໄຜ່ ຕັ່ງໄມ້ໄຜ່ ພໍຊື້ມານັ່ງຢູ່ເດ້ພີ່ນ້ອງ ແຕ່ວ່າມັນຖືກຝົນບໍ່ໄດ້ເດ້ອັນນີ້. ແຕ່ວ່າເລື່ອງທົນນະທົນ ແຕ່ວ່າຖືກຝົນບໍ່ໄດ້. ເຮົາກໍມີແຕ່ບໍ່ໃຫ້ຖືກຝົນ ຍາມຝົນກໍເອົາເຂົ້າຕະລ່າງ. ສ່ຳຊິນັ່ງບັດນີ້ພີ່ນ້ອງ ບຸນບ້ານເດ້ ອັນໝູ່ຄູ່ຍາດພີ່ນ້ອງຫຼາຍ ກໍເວລາມີງານມີຫຍັງກໍມັນບໍ່ພໍກັນນັ່ງ ສ່ຳບັນເທິງ. ເທົ່າແຫຼະ ລາວກໍເລີຍຊື້ນີ້ມາອີກ ຈັກໜ້ອຍລາວສະຫຼອງບຸນບ້ານເດ້ນີ້ເນາະ. ສົງໄສແມ່ນເດ້ນີ້ເນາະ ຕຽມຊິສະຫຼອງບຸນບ້ານເນາະ ວັນທີ 25 ນີ້. ເອີ ເຮົາກໍຊິລອຍມາຖຽງແມ່ເຖົ້າແຫຼນະພີ່ນ້ອງ ນັ້ນເລີຍ ເຮົາຊິລອຍອອກມາພີ້ລະເບາະ. ງາມບໍ່ພີ່ນ້ອງ? ຂໍຊື້ເດ້ 2000 ບາດ ສ່ຳຊິນັ່ງເນາະ. ຄັນແມ່ນວ່ານະ ຄັນແມ່ນວ່າຕັ່ງຄົບນີ້ນັ່ງໄດ້ຢູ່ປະມານ 20 ກວ່າພຸ້ນຈັກ ປະມານ 20 ຄົນພຸ້ນແຫຼະ. ອັນນີ້ບໍ່ຕູ້ໃໝ່ນະ. ຕູ້ໂຕນັ້ນມັນນ້ອຍ ຊື້ຕູ້ມາໃໝ່ອີກພີ່ນ້ອງ. ເປັນໜ່ວຍສີຂາວເດ້ຊັ້ນ. ໜ່ວຍສີຂາວຢູ່ ພຸ້ນ ຕູ້ນັ້ນນະ. ຢູ່ພຸ້ນນະ. ຊື້ມາໃໝ່ອີກພຸ້ນ. 900 ບໍ່ ພອນໄຊ? ຈັກຮ້ອຍ? ຈັກຮ້ອຍແມ່? 500,000 ປາຍ ເກືອບພັນ 900 ປາຍ. 500,000 ກໍປະມານ 900 ນີ້ແຫຼະ. ປະມານ 900 ພີ່ນ້ອງ. ມາເຊວ ອັນນີ້ບໍ່ແມ່ນມາເຊວດອກ ມາຊົວ ຄູ່ແຂ່ງມາເຊວ. ຈັກໜ້ອຍກໍໄດ້ ຢາກໄດ້ມາອີກ ໃຫຍ່ກວ່ານີ້ອີກເທື່ອໜ້າເນາະ. ເອີຍ ຊື້ມາກ່ອນກໍໄດ້ຢູ່ ຕົວນັ້ນ. ຂອງເຮົາລະບໍ່ເອົາ. ຊິເອົາອັນໃດຊະ? ອັນນີ້ຂອງມອນບໍ່? ຊິມອນສັ່ງ ຂອງເພິ່ນນະໜ່ວຍນ້ອຍກວ່ານີ້ໜ້ອຍໜຶ່ງພີ່ນ້ອງ ເພິ່ນສັ່ງມາໃໝ່ອີກນີ້ ໃຫ້ມັນໜ່ວຍໃຫຍ່. ເອົາເປີດເບິ່ງດູ ມັນສົມມ່ວນຢູ່ບໍ່? ເປັນຈັ່ງໃດນີ້ 900 ນີ້ ຮອບໜ້າເອົາອີກພັນ 2000 ເນາະ ຄ່ອຍຂະຫຍັບ. ຮອບໜ້າກໍ 3000 ອີກ. ບໍ່ໄດ້ເຮັດຫຍັງນະ ເຂົາບໍ່ຊື້ຄືນບໍ່ນະຂອງເກົ່າ. ບໍ່ຊື້ໃດ ມັນກໍບໍ່ໄດ້ຂາຍແຕ່ວ່າ ໂອ້ ໂທ້ ບາດນີ້ແລ້ວ ຊິບໍ່ໄດ້ໄປໃສອັນນີ້. ພອນໄຊຂາຍອີກແລ້ວ ຈັກໜ້ອຍແມ່ ເອົາໃຫ້ເຮົາໜ່ວຍໜຶ່ງ ຄືບັກມອນພຸ້ນຊິວ່າ. ພຸ້ນ ຫຼານຊາຍເຮັດແລ້ວພີ່ນ້ອງ ສ່ຳຊິຟັງ. ມັນກະດັງມ່ວນຢູ່ເນາະ. ອັນນີ້ແຈັກ ອັນນີ້ເບສ. ສົງໄສຕູ້ໜ້ອຍລາວຊິເປີດໃຫ້ແມ່ເຕັ້ນມື້ບຸນບ້ານ. ເບິ່ງຕຽງເພິ່ນ ໄດ້ທັງຕຽງໃໝ່ ໄດ້ທັງຕູ້ໃໝ່. ຈັກຈັ່ນກໍຍັງຮ້ອງຢູ່ເລີຍພີ່ນ້ອງເບິ່ງ ຄ່ຳແລ້ວ. ພ້ອມແລ້ວ ເຈ້ແຫຼວ່າພ້ອມແລ້ວບຸນບ້ານ ຕຽມຕົວວັນທີ 25. ເຊີນເດີ ເຊີນເດີ. ຂ້າແບ້ ຂ້າງົວບໍ່? ຂ້າເປັດນ້ອຍແລ່ນ ຂ້າເປັດນ້ອຍລໍ. ເປັນໄດ ມ່ວນບໍ່ ພອນໄຊ? ມ່ວນຢູ່ຕູ້. ຈຳເບິ່ງດູ ເປີດຈຳເບິ່ງດູ. ຈຳເລີຍ ຈຳເບິດບ້ານ. ແມ່ນບໍ່? ເຊິ່ງແລ້ວກໍຈຳແລ້ວ. ແຕ່ວ່າເຮົາບໍ່ດັງ. ເອົ້າ ມັນຄືຈຳໄວ້ແລ້ວ ຈຳແຫຼະ. ເທົ່ານີ້ ເຊັກຕູ້ເທົ່ານີ້ ເຮົາບໍ່ດັງ. ມັນຄືຂ້ອຍແທ້ຫວາ? ເຮົາບໍ່ດັງ ເຊັກຕູ້ນ້ອຍໆ. ເປັນນຳໂທລະສັບບໍ່? ບໍ່ຄ່ອຍດັງປານໃດ. ສົງໄສເປັນນຳໂທລະສັບ ພອນໄຊຂະໜາດນີ້ພີ່ນ້ອງ. ຊິມອນ ຊິມອນ ມາເບິ່ງ ມາເບິ່ງຕູ້ໃໝ່ນີ້ ມັນດັງຈຳແລ້ວບໍ່ນີ້? ມັນຄືແອມໆໆຢູ່. ຈຳແລ້ວມອນ. ເອົາເຄື່ອງໃໝ່ອີກ ເອົາໂຕ 3000 ໂຕ 900 ບໍ່ຢາກດັງປານໃດ. ເອົາໂຕ 3000 ຫຳບາດນີ້ ເອົາໄປປ່ຽນໃໝ່. ສ່ຳກັນກັບໜ່ວຍນ້ອຍເດ້ເນາະ ແຕ່ມັນດັງມ່ວນກວ່າຊື່ໆ. ຈັກເດ້ ມືດແລ້ວພີ່ນ້ອງ. ສົງໄສເປັນນຳໂທລະສັບພອນໄຊວ່າຈັກ ເຮົາບໍ່ລອງເບິ່ງໃໝ່. ສົງໄສມັນຊິສຸດເທົ່ານີ້ວ່າຈັກ. ຖ້າຟັງເບິ່ງຂອງພອນໄຊ ຊິມອນພີ່ນ້ອງ. ມອນ ດັງກວ່າຕູ້ນ້ອຍຢູ່ບໍ່? ນັ່ງຈຸ້ມຫົວກັນຈັ່ງນີ້ ນີ້ແຫຼະ ທີ່ໄດ້ຟັງແລ້ວແຫຼະ. ແມ່ນບໍ່? ອ້າຍວ່າມັນບໍ່ຄ່ອຍດັງປານໃດແມ. ສ່ຳກັນກັບຕູ້ນ້ອຍ ຕ່າງແຕ່ວ່າໂຕໃຫຍ່ມັນຊິດັງມ່ວນກວ່າ ມັນດັງມ່ວນກວ່າ. ດຽວ ນີ້ແຫຼະພີ່ນ້ອງ ໄວລຸ້ນບໍ່ມີຫຍັງດອກ ສັ່ງຕູ້ສັ່ງຫຍັງມາຟັງເພງ. ສັ່ງໜ່ວຍນ້ອຍແລ້ວຢາກໄດ້ໜ່ວຍໃຫຍ່ ໄດ້ໜ່ວຍໃຫຍ່ມານີ້ບໍ່ຄັກ ຈັກໜ່ອຍຊິເອົາໜ່ວຍໃໝ່ວ່າຈັກນີ້ ຈັກວ່າຊິເອົາໜ່ວຍໃໝ່ວ່າຈັກນີ້. ໂອ້ມອນ ໜ່ວຍນີ້ບໍ່ໄດ້ເລື່ອງບໍ່? ເອົາໜ່ວຍໃໝ່ບໍ່? ໂຕ 3000 ບາດນີ້. ໄດ້ຕັ່ງໄດ້ຕຽງໃໝ່ພີ່ນ້ອງເນາະ ບຸນບ້ານກໍຊິພາກັນນັ່ງຢູ່ນີ້ແລ້ວ ໝູ່ຄູ່ສັ່ງມາໄວ້ນັ່ງຫຼິ້ນ. ໂອເຄເນາະພີ່ນ້ອງ ຄລິບນີ້ກໍຊິໄດ້ຈົບໄວ້ສ່ຳນີ້ເດີເນາະ ໄປແລ້ວ ສະບາຍດີ. ບອຍກໍຊິເມືອບ້ານກ່ອນພີ່ນ້ອງ. ບໍ່ ມາຖ້າລັດເບິ່ງຕຽງໃໝ່ແມ່ເຖົ້າແຫຼ້. ຍິນແຕ່ເພິ່ນເວົ້າວ່າເພິ່ນຊິມາແກ່ເມືອ.